ହ୍ୟାଲୋ ଗାଇଜ୍, ଆମେ ଭୋଜି କଲୁ ତିନ୍ ଚାର୍ ଜଣ ମୋର୍ ସାଙ୍ଗେ। କୁକୁଡ଼ା ଆଣିଥିଲୁ, ଭାତ ରାନ୍ଧଲୁ, ଖାଉଛୁ। ଅଣ୍ଡା ଆଣିଥିଲୁ, ଦେଶୀ କୁକୁଡ଼ା। ଆଉ ଏ ହଉଛନ୍, କାଁ ହେଲା ଆଜି କହ। ମୁଇଁ କଥା ତମକେ ପଚରବାର ଥିଲା, କାହିଁକି ତମେ ସବୁ ଆରେଞ୍ଜ କରିଛ, ମୁଇଁ ଖାଲି ଖାଇ ଯାଇଛେ ଭାଇ, ମୁଇଁ ରାନ୍ଧି ନାଇଁ କରି, କାଟି ନାଇଁ, ବାଟି ନାଇଁ। ଆକ୍ଚୁଆଲି କାଣା ଜାଣିଛ? କାଇଁ କହ ତ। ଆକ୍ଚୁଆଲି ଏଇଟା ଭୋଟର ରେଜଲ୍ଟ ଆସିଥିଲା ଇଲେକ୍ସନର। ତମେ କେନେ ପୋଜିସନ୍ ଅଛ କି? କାଣା ହେଲା କି? ହଁ, ହଁ। 24 ବର୍ଷ ହେଲା ଆମର ଓଡ଼ିଶାରେ ବିଜେଡି ଶାସନ କଲା। ସରକାର ଟିକେ ହେଲେ ଗୋଟେ ଥର ଚେଞ୍ଜ ହଉ, ଦେଖବା ଓଡ଼ିଶାରେ କିଛି ଚେଞ୍ଜ ଆଇବା କି ନାଇଁ। ତାର ମାନେ କି ତମେ କହିବାକୁ ଚାହୁଁଛ କି, ଏତେ ବର୍ଷ ଧରିଲା ଗଲେ 24 ବର୍ଷ, ନାଇଁ କି? ବୋଲେ ଅନ୍ୟ ଲୋକକେ ଗୋଟେ ଦେଇ ଦେଖ। ହଁ, ବାସ୍। ଚାନ୍ସ। ଆକ୍ଚୁଆଲି ଭାବୁ କାଣା କରୁଛେ, ଦେଖମା। ତମର ବ୍ଲକରେ ପାଇଲା କି ବିଜେଡି, ହଁ। ବିଜେଡି କାଣା? ପାଇଲା ହୋ। ହେଲେ କାଇଁ କରବ, ଓଡ଼ିଶା ଗଭର୍ଣ୍ଣମେଣ୍ଟ ତ ନାଇଁ ପାଇଲା, ନାଇଁ କି? ନାଇଁ ପାଇଲା। ଏ କାଣା ଭିକେ ପାଣ୍ଡିଆନ ତ ବେଶୀ ମନ ମରୁଥିଲା, କେନ୍ତା ହେବା? ସନ୍ନ୍ୟାସ କରମି ବୋଲୁଥିଲା। ଯିବା। ସନ୍ନ୍ୟାସ ହେଇଯିବା। ସନ୍ନ୍ୟାସ ହେଇଯିବା। ସନ୍ନ୍ୟାସ ହେଇଯିବା, କେନ୍ତା ହେବା ଏବେ? ସନ୍ନ୍ୟାସ ହେବା କି ଶାଢ଼ୀ ପିନ୍ଧବା, ଚୁଡ଼ି ପିନ୍ଧବା, ଆମେ ଜାଣିଛୁ କି ହେବା। ବାକି ଗୋଟେ ଖୁସି ଲାଗଲା, ଦୁଃଖ ଲାଗଲା ନବୀନ ବୁଢ଼ାକେ, ତାକେ ଠକି କରି ଗାଣ୍ଡ ମାରି କରି ସବୁ ଖାଇଲେ, ପିଇଲେ, ସରେଇ ଦେଲେ, ଲାଷ୍ଟକେ ହରେଇଲେ ବି। ବୁଢ଼ା ଭଲଟା ହୋ, ଓଡ଼ିଆ ଜାଣେ ନାଇଁ ସିନା, କିନ୍ତୁ ଭଲଟା ହେଲା। ଗୋଟେ ହୋ। ହଏ। ଇନୋସେଣ୍ଟ ଲୋକ। ହଏ। ନା, ଏତେ ବର୍ଷ ଗଲେ ରହିବ। ରହିବ କି ଇନୋସେଣ୍ଟ ଲୋକ? 24 ବର୍ଷ ପାଖା। ହଏ। କିଛି ଜାଣି ନାଇଁ ଥାଇ ନା, ଲୋକର ସାରେ ଚଲୁଥିଲା। ତ ସେ ଜିତୁଥିଲା କି କାଣା ବି କରୁଥିଲା, ପାଇଲା, ଖାଇଲା, ଯାହା ହେଲା, ଗାଣ୍ଡ ମାରିଲା, ପଳେଇଲା। ଲାଷ୍ଟକେ ଏ ବର୍ଷ ଖୁସି ଲାଗଲା କାଣା କି ସରକାର ଯାହାଟା ବି ହଉ, ସେ ଭଲ୍ କରୁ, ସୁବିଧା କରୁ, ଅସୁବିଧା କରୁ, ସରକାର ଗୋଟେ ଚାହୁଁଥିଲେ ହେଲା। ହେଲା। ସରକାର ଗୋଟେ ଚେଞ୍ଜ ହେଲା, ସେ ବିଜେପି ହଉ, କଂଗ୍ରେସ ହଉ, ଯିଏ ବି ହଉ, ହଁ। ସରକାର ଗୋଟେ ହେଲା। ଆର୍ ସେ ଖୁସିରେ ନବୀନ ପଟ୍ଟନାୟକ ଗଲା ଦୁଃଖରେ, ଆର୍ ଏଇଟା ସରକାର ଚେଞ୍ଜ ହେବା ବୋଲିକିରି ଗୋଟେ ଖୁସିରେ ଗୋଟେ ହେଲା। କୁକୁଡ଼ା ଗୋଟେ ଆନଲୁ, ଦେଶୀ କୁକୁଡ଼ା ଆମର ଘର ଟାକା। ହଁ। ମାରଲୁ ଆର୍ ଖାଉଛୁ।